መጽሐፈ ነገሥት ሣልስ ምዕራፍ 22። ወነበረ 3 ዓመተ ውስተ ሰማርያ ወአልቦ ፀብእ ማእከለ ሶርያ ወማእከለ እስራኤል። ወእምዝ አመ 30 ዓመት ወረደ ኢዮሳፍጥ ንጉሠ ይሁዳ ኀበ ንጉሠ እስራኤል። ወይቤሎሙ ንጉሠ እስራኤል ለደቁ፦ ተአምሩኑ ከመ እንቲአነ ይእቲ ሬማት እንተ ገለዓድ ወናረምም ንሕነሰ ከመ ኢንንሣእ እምእዴሁ ለንጉሠ ሶርያ። ወይቤሎ ንጉሠ እስራኤል ለኢዮሳፍጥ፦ ተዐረግኑ ምስሌየ ውስተ ሬማት ዘገለዓድ ንጻባእ። ወይቤሎ ኢዮሳፍጥ፦ አነኒ ከማከ ወሕዝብየኒ ከመ ሕዝብከ ወአፍራስየኒ ከመ አፍራሲከ። ወይቤሎ ኢዮሳፍጥ ንጉሠ ይሁዳ ለንጉሠ እስራኤል፦ ተሣአሉ ለነ ኀበ እግዚአብሔር ዮም። ወአስተጋብኦሙ ንጉሠ እስራኤል ለኵሎሙ ነቢያቲሁ 400 ብእሲ። ወይቤሎሙ ንጉሠ እስራኤል፦ እሑርኑ እጻባእ ሬማተ ዘገለዓድ አው እኅድግኑ? ወይቤልዎ፦ ዕርግ ወያገብኦሙ እግዚአብሔር ውስተ እዴከ። ወይቤሎ ኢዮሳፍጥ ለንጉሠ እስራኤል፦ አልቦኑ ዝየ ነቢየ እግዚአብሔር ወንሠአሎ ቃለ እግዚአብሔር? ወይቤሎ ንጉሠ እስራኤል ለኢዮሳፍጥ፦ ሀለወ አሐዱ ብእሲ ዘይሴአልዎ ቃለ እግዚአብሔር ወባሕቱ ጸላእክዎ አንሰ እስመ ኢይነብብ ሠናየ ላዕሌየ እንበለ እኪት ሚክያስ ወልደ ሐሜላህ። ወይቤሎ ኢዮሳፍጥ ንጉሠ ይሁዳ፦ ኢትበል ከመዝ ንጉሥ። ወጸውዐ ንጉሠ እስራኤል አሐደ እምውስተ ሕጽዋኒሁ ወይቤሎ፦ ሑር አፍጥን ወጸውዖ ለሚክያስ ወልደ ሐሜላህ። ወይነብሩ ክልኤሆሙ ዲበ መናብርቲሆሙ አክዓብ ንጉሠ እስራኤል ወኢዮሳፍጥ ንጉሠ ይሁዳ ውስተ አንቀጸ ሰማርያ ምስለ ንዋየ ሐቅሎሙ። ወኵሎሙ ነቢያት ተነበዩ ቅድመ ንጉሥ። ወገብረ ሎቱ ሴዴቅያስ ወልደ ካህና አቅርንተ ዘሐጺን ወይቤሎ፦ ከመዝ ይቤ እግዚአብሔር፦ በእሉ አቅርንት ትወግኦሙ ለሶርያ እስከ ታኀልቆሙ። ወኵሎሙ ነቢያት ተነበዩ ከመዝ። ወይቤልዎ፦ ዕርግ ውስተ ሬማት ዘገለዓድ ወይረድአከ እግዚአብሔር ወያገብኦሙ ለሶርያ ውስተ እዴከ ወለንጉሦሙ። ወወዓሊ ዘሖረ ይጸውዖ ለሚክያስ ይቤሎ፦ ናሁ ኵሎሙ ነቢያት ተነበዩ ሠናየ ለንጉሥ በአሐዱ አፍ ወአንተኒ ኩን ከመ አሐዱ እምኔሆሙ ወአኅብር በቃሎሙ ወንብብ ሠናየ። ወይቤሎ ሚክያስ፦ ሕያው እግዚአብሔር ከመ ዘነገረኒ እግዚአብሔር እነግሮ። ወበጽሐ ኀበ ንጉሥ። ወይቤሎ ንጉሥ ለሚክያስ፦ እዐርግኑ ውስተ ሬማት ዘገለዓድ እጻብኦሙ አው ኢይጻብኦሙ? ወይቤሎ፦ ዕርግ ወይረድአከ እግዚአብሔር። ወይቤሎ ንጉሥ፦ ሚመጠነ አምሕለከ ከመ ትንግረኒ ጽድቀ በስሙ ለእግዚአብሔር? ወይቤ ሚክያስ፦ አኮ ከመዝ አላ ርኢክዎሙ ለኵሎሙ እስራኤል ዝርዋነ ውስተ አድባር ከመ መርዔት እንተ አልባቲ ኖላዊ። ወይቤ እግዚአብሔር አምላኮሙ ለእሉ ግብኡ ኵልክሙ ወእትዉ ውስተ አብያቲክሙ በሰላም። ወይቤሎ ንጉሠ እስራኤል ለኢዮሳፍጥ ንጉሠ ይሁዳ፦ ኢይቤለከኑ ይትኔበይ ላዕሌየ ዝንቱ ሠናያተ ዘእንበለ እኪት? ወይቤሎ ሚክያስ፦ ስማዕኬ ቃለ እግዚአብሔር። አኮ ከማሁ ርኢክዎ ለአምላከ እስራኤል እንዘ ይነብር ዲበ መንበሩ ወኵሎሙ መላእክተ ሰማይ ይቀውሙ እምየማኑ ወእምጸጋሙ? ወይቤ እግዚአብሔር፦ መኑ ያስሕቶ ለአክዓብ ንጉሠ እስራኤል ከመ ይሙት ዐሪጎ ሬማተ ዘገለዓድ? ወተባሀሉ በበይናቲሆሙ አንተ ወአንተ። ወእምዝ ወፅአ መንፈስ ወቆመ ቅድመ እግዚአብሔር ወይቤ፦ አነ አስሕቶ። ወይቤሎ እግዚአብሔር፦ በምንት ታስሕቶ? ወይቤ፦ አነ አሐውር ወእከውኖሙ መንፈሰ ሐሰት ውስተ አፉሆሙ ለነቢያቲሁ። ወይቤሎ፦ ታስሕቶ ወትክል አስሕቶቶ። ሑር ወግበር ከማሁ። ወገብረ ከማሁ። ወይእዜኒ ናሁ ፈነወ እግዚአብሔር መንፈሰ ሐሰት ውስተ አፉሆሙ ለነቢያቲከ እሉ ወእግዚአብሔርሰ እኪተ ነበበ ላዕሌከ። ወመጽአ ሴዴቅያስ ወልደ ካህና ወጸፍዖ ለሚክያስ መልታሕቶ ወይቤሎ፦ አይኑ ውእቱ መንፈሰ እግዚአብሔር ዘተናገረከ? ወይቤሎ ሚክያስ፦ ሀለወከ ታእምር አመ ትበውእ ውስተ ውሳጢት ወትትኀባእ። ወይቤ ንጉሠ እስራኤል፦ ንሥእዎ ለሚክያስ ወስድዎ ኀበ አሞን መልአከ ሀገረ ሰማርያ ወኀበ ኢዮአስ ወልደ ንጉሥ ወበልዎሙ፦ ከመዝ ይቤ ንጉሥ፦ ሞቅሕዎ ለዝንቱ ወአብልዕዎ እክለ ምንዳቤ ወአስተይዎ ማየ ተጽናስ እስከ አመ አአቱ አነ በሰላም። ወይቤሎ ሚክያስ፦ ለእመ አንተ አተውከ ወገባእከ በሰላም ኢተናገረኒ ሊተ እግዚአብሔር ወይቤ ስምዑኒ ኵልክሙ አሕዛብ ከመ ትኩኑኒ ሰማዕተ። ወዐርገ ንጉሠ እስራኤል ወኢዮሳፍጥ ንጉሠ ይሁዳ ምስሌሁ ውስተ ሬማት ዘገለዓድ። ወይቤሎ ንጉሠ እስራኤል ለኢዮሳፍጥ ንጉሠ ይሁዳ እትገለበብ አነ ወእበውእ እትቃተል ወአንተ ልበስ አልባስየ። ወተገልበበ ንጉሠ እስራኤል ወቦአ ይትቃተል። ወአዘዞሙ ንጉሠ ሶርያ ለመላእክተ ሰረገላቲሁ 32 ወይቤሎሙ ኢትትቃተሉ ኢምስለ ንኡሶሙ ወኢምስለ ዐቢዮሙ ዘእንበለ ምስለ ንጉሠ እስራኤል ባሕቲቱ። ወሶበ ርእይዎ እልክቱ መላእክተ ሰረገላቲሁ ለኢዮሳፍጥ ንጉሠ ይሁዳ ይቤሉ ንጉሠ እስራኤል ይመስል ዝንቱ ወዐገትዎ ይቅትልዎ። ወጸርሐ ኢዮሳፍጥ። ወሶበ አእመሩ መላእክተ ሰረገላቲሁ ከመ ኢኮነ ንጉሠ እስራኤል ውእቱ ኀደግዎ ወገብኡ። ወወሰቀ ቀስቶ አሐዱ እምኔሆሙ በኃይል ወነደፎ ለንጉሠ እስራኤል ማእከለ ሰንብኡ ወማእከለ እንግድዓሁ። ወይቤሎ ለአሐዱ እምሐራሁ ተመየጥ ወአንሥአኒ ወአውፅአኒ እምውስተ ቀትል እስመ ተነደፍኩ። ወተሰብሩ ሰራዊቶሙ ይእተ አሚረ ወለንጉሥሰ አንበርዎ ውስተ ሰረገላሁ እምነግህ እስከ ሰርክ በቅድሜሆሙ ለሶርያ። ወይትከዐው ደሙ እምውስተ ቍስለ ንድፈቱ ውስተ ከርሠ ሰረገላ ወሞተ ፍና ሰርክ። ወወፅአ ዐዋዲ ጊዜ ዕርበተ ፀሐይ ወዖደ ወይቤ እትዉ ኵልክሙ ውስተ አህጉሪክሙ ወእትዉ ውስተ በሐውርቲክሙ እስመ ሞተ ንጉሥ። ወሶበ በጽሑ ሰማርያ ቀበርዎ ለንጉሥ ውስተ ሰማርያ። ወወፅኡ ሰረገላሁ አፍአ እምሀገረ ሰማርያ ወለሐሱ ደሞ ከለባት ወአዝእብት ወዘማትኒ ተሐጽባ በውእቱ ማይ በከመ ቃለ እግዚአብሔር ነበበ። ወተረፈ ነገሩ ለአክዓብ ወኵሉ ዘገብረ ወቤትኒ ዘቀርነነጌ ዘሐነጸ ወኵሉ አህጉር ዘሐነጸ ናሁ ጽሑፍ ውስተ መጽሐፈ ነቢያተ መዋዕሊሆሙ ለነገሥተ እስራኤል። ወሰከበ አክዓብ ምስለ አበዊሁ ወነግሠ አካዝያስ ወልዱ ህየንቴሁ። አመ ራብዕ ዓመተ መንግሥቱ ለአክዓብ ንጉሠ እስራኤል ነግሠ ኢዮሳፍጥ ወልደ አሳ በይሁዳ 35 ዓመት። አመ ይነግሥ 25 ዓመተ ነግሠ በኢየሩሳሌም። ወስማ ለእሙ አዙባ ወለተ ሴሜ። ወሖረ በፍኖተ አሳ አቡሁ ወኢተግኅሠ እምኔሃ ወገብረ ጽድቀ ቅድመ አዕይንቲሁ ለእግዚአብሔር። ወባሕቱ ኢያሰሰለ አብያተ አማልክቲሆሙ ወዓዲሆሙ የዐጥኑ ሕዝብ ወይሠውዑ በውስተ አድባር። ወተሰናአወ ኢዮሳፍጥ ምስለ ንጉሠ እስራኤል። ወኵሉ ነገሩ ለኢዮሳፍጥ ወኃይሉ ወኵሉ ዘገብረ ናሁ ጽሑፍ ውስተ መጽሐፈ ኖቢያቲሆሙ ለነገሥተ ይሁዳ። ወዘተርፈ ርኵሰ ዘመዋዕለ አሳ አቡሁ ሰዐረ እምድር። ወንጉሥ አልቦ በኤዶም ዘይቀውም። ወኢዮሳፍጥሰ ባዕል በሐመረ ተርሴስ ከመ ይሑር አፌር ለወርቅ ወኢሖረ እስመ ተሰብረት ሐመር በጋስዮንጋቤር። አሜሃ ይቤሎ አካዝያስ ወልደ አክዓብ ለኢዮሳፍጥ ይሑሩ አግብርትየ ምስለ አግብርቲከ በአሕማር ወኢፈቀደ ኢዮሳፍጥ። ወኢዮሳፍጥ ሰከበ ምስለ አበዊሁ ወተቀብረ ውስተ ሀገረ ዳዊት አቡሁ ወነግሠ ኢዮራም ወልዱ ህየንቴሁ። አካዝያስሰ ወልደ አክዓብ ነግሠ ላዕለ እስራኤል በሰማርያ አመ 17 ዓመተ መንግሥቱ ለኢዮሳፍጥ ንጉሠ ይሁዳ ወነግሠ ለእስራኤል 2 ዓመተ። ወገብረ እኩየ ቅድመ እግዚአብሔር ወሖረ በፍኖተ አክዓብ አቡሁ ወበፍኖተ ኤልዛቤል እሙ ወበኃጢአተ ኢዮርብዓም ወልደ ናባጥ ዘአስሐቶሙ ለእስራኤል ወተቀንየ ለበኣሊም ወሰገደ ሎሙ። ወአምዕዖ ለእግዚአብሔር አምላከ እስራኤል በከመ ገብሩ አበዊሁ እለ እምቅድሜሁ። ወዐለውዎሙ ሞዓብ ለእስራኤል እምድኅረ ሞተ አክዓብ። ተፈጸመ መጽሐፈ ነገሥት ሣልስ። ወስብሐት ለእግዚአብሔር ለዓለመ ዓለም አሜን። አነሳስቶ ላስጀመረን አስጀምሮ ላስፈጸመን ለልዑል እግዚአብሔር ክብር ምስጋና ይግባው፣ አሜን።